ኦሪት ዘልደት ምዕራፍ 16። ወሶራሰ ብእሲቱ ለአብራም ኢወለደት ሎቱ ወባቲ አመት ግብፃዊት እንተ ስማ አጋር። ወትቤሎ ሶራ ለአብራም ናሁ ዐጸወኒ እግዚአብሔር ከመ ኢይወልድ ባእ ኀበ አመትየ ከመ ትለድ እምኔሃ። ወሰምዐ አብራም ቃላ ለሶራ ብእሲቱ። ወነሥአታ ሶራ ለአጋር አመታ ግብፃዊት እምድኅረ 10 ዓመት ዘኀደረ አብራም ውስተ ምድረ ከነዓን ወወሀበቶ ለአብራም ትኩኖ ብእሲተ። ወቦአ አብራም ኀበ አጋር ወፀንሰት። ወሶበ ርእየት ከመ ፀንሰት ኀደገት አክብሮታ ለእግዝእታ። ወትቤሎ ሶራ ለአብራም እትገፋዕ አንሰ እምኔከ አነ ወሀብኩከ አመትየ ውስተ ሕፅንከ። ወሶበ ርእየት ከመ ፀንሰት ኀደገት አክብሮትየ። ለይትፈታሕ እግዚአብሔር ማእከሌየ ወማእከሌከ። ወይቤላ አብራም ለሶራ ብእሲቱ ነያ አመትኪ ውስተ እዴኪ ግበሪያ ዘከመ ይኤድመኪ። ወሣቀየታ ሶራ ለአጋር ወተኀጥአት እምኔሃ። ወረከባ መልአከ እግዚአብሔር በኀበ ዐዘቅተ ማይ በገዳመ ቡር በፍኖት። ወይቤላ መልአከ እግዚአብሔር አጋር አመተ ሶራ እምአይቴ መጻእኪ ወአይቴ ተሐውሪ? ወትቤሎ እምነ ገጸ ሶራ እግዝእትየ እትኀጣእ አንሰ። ወይቤላ መልአከ እግዚአብሔር ግብኢ ኀበ እግዝእትኪ ወአትሕቲ ርእሰኪ ታሕተ እዴሃ። ወይቤላ እግዚአብሔር አብዝኆ አበዝኆ ለዘርእኪ እስከ ኢይትኌለቁ እምነ ብዝኁ። ወይቤላ መልአከ እግዚአብሔር ናሁ ፅንስት አንቲ ወትወልዲ ወልደ ወትሰምይዮ ስሞ ይስማኤል እስመ ሰምዐ እግዚአብሔር ሥቃየኪ። ወይከውን ብእሴ ሐቅል እደዊሁ ላዕለ ኵሉ ወእደወ ኵሉ ላዕሌሁ ወየኀድር ቅድመ አኀዊሁ። ወጸውዐት አጋር ስመ እግዚአብሔር ዘተናገራ ወትቤ አንተ እግዚኦ ዘመሐርከኒ እስመ ቅድሜየ ርኢክዎ ለዘአስተርአየኒ። ወበእንተ ዝንቱ ሰመየቶ ስሞ ለውእቱ ዐዘቅት ዘቅድሜየ አስተርአየኒ ማእከለ ቃዴስ ወማእከለ ጋሬድ። ወገብአት አጋር ወእምድኅረ ዝንቱ ወለደት ሎቱ አጋር ለአብራም። ወሰመዮ ስሞ አብራም ለውእቱ ሕፃን ዘወለደት ሎቱ አጋር ይስማኤል። ወ85 ዓመቱ ለአብራም አመ ወለደት ሎቱ አጋር ይስማኤልሃ።